तपस्विनी कविता द्वितीय सर्ग राग रामखेरी। वाल्मीकि आश्रम रे कौन चली किपरि वाल्मीकि आश्रम ताहार वर्णना। वाल्मीकि आश्रम राज्य रे शांति राजत्व करे, कोश पूर्ण करी पादप दत्त सुछाया करे। अकपटे ताहा दियंती सेही पादप माने, अजाचित निज शरीर मानदंडर माने। प्रकृति समरे से माने पुणी हुअंती सेना, आवरण करी शरीरे घन पल्लव स्नेहा। करी बरसार व्यायामे अंग पुष्टि साधन, आतपकु जिणी आणंती तार आलोक धन। शीत आक्रमणु करिबा पाई राज्यकु त्राण, धुनी रूपे पुणी हुअंती केते अनल बाण। विजित प्रकृति समय जानी संपादे तोष, पाद पंक करे समर्पी फल प्रसून कोश। गर्भे धरी तारा रतन पूर्ण गगन सिंधु, अगस्त्य गरिमा शोषंती प्रति शिशिर बिंदु। सागर गरबे पादप आळ बाळर जल, पोषी रखुथिले गरभे सुधाकर मंडल। वाल्मीकि आश्रमर परिवेश बहुत शांतिपूर्ण। सेठिकार पादप अर्थात वृक्षराजी प्रकृतिर शोभाकु अनन्य रूपे बढ़ाउथांती। ठीक एही समय रे कांदीबार शब्द आसे। अकस्मात करी प्रवेश राम बधुरोदन, घन घन कला कंपित शांति देवी सदन। विचलित होई करुणा बती शांति बाहन, लोड़िले रोदिनी लक्ष्यरे जीवा पाई बहन। हठात जेबे एही शांतिपूर्ण परिवेश रे रोदनर शब्द शुभा जाए, अर्थात कहार कांदीबार शब्द शुभा जाए, मुनि कुमारी माने सही दिगरे बढ़ी अग्रसर होइछंती। तो कौन देखंती? मुनि कुमारी ये बाहारी लागिथिले से क्षणे, बात व्यस्त नव बिटपी बलि पर्यवेक्षणे। नवरव एक कर्णरे तांक जीवारु लागी, मन निजोचिले ताहाकु धरी चिन्हिबा लागी। धरी मन ताकु देखिला नुहे कपोत स्वन, नुहई कोकिल काकली किंबा बीणा निक्वण। नुहे शंखनाद नुहई पुणी मयूर केका, ललना करुण कंठर स्वर निर्झर एका। मुनि कुमारी देखंती चतुर्दिगरे, भावंती केही कोकिल तो नुहे, किंतु तांको दृष्टि रे जने देवी सुलभ नारींक बदन पड़े, अर्थात मुख पड़े। सेही कुमारींक हृदय रथे बसी चंचल, चलाइला शांति उड़िला ध्वज बल्कलांचल। रोदन तरंग दर्शने शांति चकित हेला, तथापि समीपे जीवाकु लबे न कला हेला। कुमारी जाई अनति दूरे कले दर्शन, अपूर्व नारी करुछि घोर अश्रु वर्षण। हठात जेबे देवी सुलभ मुखटीर दर्शन होइछि, जे कांदी कांदी अश्रुर वर्षण करि छालिछि, कुमारी को मनरे कौन भावना आसुछि? चकित चित्ते के भाबिला ए तो विचित्र कथा, ए बने भली मानवी असंभव सर्वथा।
ସ୍ୱର୍ଗପୁରୁ କେଉଁ ଦେବୀ କି ସଦ୍ୟ ସାପର ଫଳେ ସନ୍ଦେହରେ ଖସି ପଡ଼ିଛି ଆସି ଅବନି ତଳେ। ଭ୍ରମୁ ଭ୍ରମୁ କିବା ଅଭ୍ରରେ ଅଭ୍ରମାତଙ୍ଗ ଚଢ଼ି ପୁରନ୍ଦର ପୁର ଶୋଭିନୀ ପଡ଼ିଅଛନ୍ତି ଗଡ଼ି। କେହି ଭାବିଲେ ସ୍ୱର୍ଗପୁରରେ କେଉଁ ଦେବୀ ଚାଲୁ ଚାଲୁ ଗଡ଼ି ପଡ଼ି ଯାଇନାହାନ୍ତି ତ? ଆଉ କିଏ ଭାବିଲେ କିଏ ବା ଭାବିଲା ଜାହ୍ନବୀ ଅବା ମୂର୍ତ୍ତିମତୀ କି ଲୋତକ କଲ୍ଲୋଳେ ଭସାଉଛନ୍ତି ବସୁମତୀ କି। କର କାପରାଏ କରୁଣା କିମ୍ବା ସ୍ୱର୍ଗରୁ ଗଳି ପର ଦୁଃଖ ତାପେ କ୍ରମଶଃ ଭାବେ ଯାଉଛି ଗଳି। ନହେଲେ ଏ ଘନ କୁନ୍ତଳା ଘନ ସହିତ ତାରା ଖସି ପଡ଼ିବାରୁ ଧାରାରେ ବହି ଯାଉଛି ଧାରା। ହୋଇଥାନ୍ତା ଯଦି ରୋଦନ ଧ୍ୱନି ଚମକ ପ୍ରଦା ବୋଲନ୍ତୁ ଆସିଛି ଜଳଦ ସଙ୍ଗେ ଏ ଶତରଦା। ଶିଶିର ବର୍ଷିଣୀ ଚନ୍ଦ୍ରିକା ପିକ ସ୍ୱର ମୁଖରା କାହିଁ କାହିଁ ଝିଲ୍ଲିରା ବିଣି କର ନିଦାଘ ଖରା। ବୀଣା ଥାନ୍ତା ଯଦି ହସ୍ତରେ ବୋଲିଥାନ୍ତୁ ଭାରତୀ କାନ୍ଦୁଛନ୍ତି ବିଷ୍ଣୁ ବିରହେ ଅବା ହୋଇ ଆରତୀ। ମାତାଙ୍କ ରୋଦନ ବି ଏତେ ହୃଦୟସ୍ପର୍ଶୀ ଥିଲା। ମୁନିକନ୍ୟା ଭାବୁଛନ୍ତି ଯଦି ଆଙ୍କ ହାତରେ ଗୋଟିଏ ବୀଣାଟେ ଥାନ୍ତା ତେବେ ସେ ବି ଏକ ସ୍ୱର ପାଲଟି ଯାଆନ୍ତା। ଭାବି ଭାବି ମୁନି ସୁତାଏ ଗଲେ ଜାନକୀ ପାଶ ସାହସ ନ ହେଲା ଦେବାକୁ କିନ୍ତୁ ତାଙ୍କୁ ଆଶ୍ୱାସ। ବରସାର ମହାନଦୀର ଗାଢ଼ ଆବିଳ ଜଳ ସ୍ୱଚ୍ଛ କରିବାକୁ କି ରୂପେ ହେବ ନିର୍ମଳା ବଳ। ଇବ ଅଙ୍ଗ ତେଲ ସଙ୍ଗରେ ସେହି ନଦୀ ଯେ ସନ କୁମାରୀଙ୍କି ପାଇଁ ବଢ଼ିଲା ସୀତା ଶୋକ ତେସନ। ଯେପରି ମହାନଦୀର ଜଳ ବର୍ଷା ଜଳରେ ପ୍ଲାବିତ ହୋଇ ଭୟଙ୍କର ରୂପ ଧାରଣ କରିଥାଏ, ଠିକ୍ ସେହିପରି ଯେତେବେଳେ ମୁନିକନ୍ୟା ପହଞ୍ଚିଛନ୍ତି ସୀତାଙ୍କ ସମ୍ମୁଖରେ, ସୀତା ତାଙ୍କୁ ଦେଖି ମହାନଦୀର ଉପନଦୀମାନେ ଯେମିତି ମହାନଦୀରେ ମିଶି ଆହୁରି ବନ୍ୟାର ରୂପ ନିଅନ୍ତି, ଆହୁରି ବୃହତ୍ ରୂପ ନିଅନ୍ତି, ସେହିପରି କାନ୍ଦିବାକୁ ଆରମ୍ଭ କରିଛନ୍ତି। କିଛି ନ ପଚାରି କୁମାରୀ ମାନେ ରହିଲେ ଭେଡ଼ି ଯାଇ ନ ପାରିଲେ ସ୍ନେହ ହେଲା ପାଦକୁ ବେଡ଼ି। ବିକଳେ ଅନାଇ କେବଳ ତାଙ୍କ ଶାନ୍ତ ଲୋଚନ କଲା କ୍ଷୁବ୍ଧ ହୃଦ ବେଦନା ବିଚି ଜଳ ମୋଚନ। ଲୋତକ ପ୍ଲାବିତା କୁମାରୀ ବୃନ୍ଦ ମଧ୍ୟରେ ସତୀ ବିକଳ ପରାଣେ ବିଳପି ଶୋକ ଜଳେ ଭାସନ୍ତି। ଚକ୍ରବାତ ଜାତ ପୃଷତ ସ୍ନାତ ପଦ୍ମନି ବନେ କଳ ରାଜ ହଂସୀ କୁଜଇ କିବା ଆରତ ସ୍ୱନେ। ଏତେ ଜୋରେ କ୍ରନ୍ଦନ ଚାଲିଛି ଯେତେବେଳେ ମୁନି କନ୍ୟାମାନେ ଆଉ ସହି ପାରୁନାହାନ୍ତି। ସେମାନଙ୍କର ସ୍ନେହର ବେଡ଼ି ତାଙ୍କ ପାଦକୁ ଧରି ରଖିଛି। ସେମାନେ ଆଗକୁ ବି ବଢ଼ି ପାରୁନାହାନ୍ତି, ପଛକୁ ବି ଯାଇ ପାରୁନାହାନ୍ତି। ସହି ଏକ ସହି ନ ପାରି ଯାଇ ବାଲ୍ମୀକି ପାଶେ ଜଣାଇଲା ଖେଦ ପୂରିତ କ୍ଲେଶ ଚଞ୍ଚଳା ଭାସେ। ହେ तात ଏ ବନେ ନାରୀଏ ନବନୀତ ପିତୁଳି ସମଦିଶେ ଆସି କାନ୍ଦୁଛି ଯେହ୍ନେ ହୋଇ ବାତୁଳି। ସମ୍ବୋଧନ କରି ଥରକୁ ଥର ତା ପ୍ରିୟ କାନ୍ତେ ପତି ଗୁଣ ପତି ବାତ୍ସଲ୍ୟ ସ୍ମରୁଅଛି ଏକାନ୍ତେ। ଲଳିତ ଦିଶୁଛି ଲଲାଟେ ତାର ସିନ୍ଦୁର ବିନ୍ଦୁ ମୁଖ କୋମଳକୁ ହୋଇଛି ଯେହ୍ନେ ପୂର୍ଣ୍ଣିମା ହିନ୍ଦୁ। କର ଯୁଗଳରେ ଶୋଭୁଛି ଚାରୁ ରତନ ଚୁଡ଼ି ବିଷାଦ ସାଗର ପୁଳିନେ ଝକୁଅଛି ନ ବୁଡ଼ି।